देखो देखो मोर किसी डोरीवार नहीं काको सोईवार नहीं काई कथा बुझीवार भी नहीं धर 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 पेटटा खोली वाला बे बाबू के देखियो ओ दीदी देखिबो तो दीदी तो से निज दीदी तू बता मामू झियो भौणी हां मामू झियो भौणी तथापि सब निज भूल तो अधिक হ্যাঁ কথার ଅଛି ନିଜେ ବଞ୍ଚିଲେ ବାପର ନା হ্যাঁ ନିଜ ରକ୍ତର ଭଉଣୀ ପରା ନିଜ ସ୍ୱାର୍ଥ ପାଇଁ ନିଜ ଭଉଣୀକି ଛାଡୁନି ଇଏ ତ ପର ତ ସ୍ୱାର୍ଥ ପର ତଥାପି ମତେ ଭାବିବାକୁ ଦିଅ କୋଣଟା ଭାବିବୁ ତୁ ଜାଣିନୁ ଆମ ସବୁ ସମ୍ପଦର ମାଲିକ ମୁଁ ଆଉ ତୁ ଆଜି ମତେ ବାବୁ ସବୁ ସମ୍ପଦର ମାଲିକ ଆଣି ହବ